ନେବାକେ ପଡବା। ରାଧେ ରାଧେ ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋ ରେ। କିଏ ସେ ଡାକୁଛ ମୋର ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, ମୁଇଁ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା ନା ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଓହୋ ରେ, ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋର ଗେହ୍ଲା ଖୋଜି ଯ ସ୍ୱର୍ଗ ଭୁବନ। ନା ନା ରାଧା ମାଇ, ମୋର ନାମ କଳା ଭ୍ରମର ବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି। ଯା ଯା ରେ କଳା ଭ୍ରମର ବର। ହଁ, ହଁ। ତୁଇ ଫେରି ଯା ପଦ୍ମ ବନର, ମୋର ଭ୍ରମର ରେ, ଫେରି ଯା ପଦ୍ମ ବନର। ବାବୁ! ହଁ, ହଁ। ମାଇ ଭାଇ କାଁ ବୋଇଲେ ଶୁନଲ? କାଁ ବୋଇଲେ ହେଟା? ଆମକୁ କେନ୍ ପଦ୍ମ ବନକେ ପଠଉଛନ୍? କେନ୍ ପଦ୍ମ ବନକେ ଆର୍ ଯିମୁ ଗୋ ରାଧା ମାଇ? ତମେ ଗୁଟେ ପଦ୍ମ ବନ, ଆର୍ ତମର ପଦ୍ମ ବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛି। ଇ ରସିଆ ପିଲା, ଇ ଭମର ପିଲା, ଗୋପପୁର ମୁଇଁ ଦବଡ଼ି ଦବଡ଼ି ପଲେଇ ଆଇଛନ୍ ଧନ। ତମେ ଜଲଦି କରି ଆସ, ଖୁଲ କବାଟ। ହେ ଭଗବାନ, ଇଟା କେନର୍ ଚୋର ମାନେ ଆସିକରି ଆମର ସିଂହଦ୍ୱାରେ ଏନ୍ତା କଥା ଡାକ ଦଉଛନ୍ ବୋଲୁଛେ। ଇଟା ପରଧିଆ ମାନେ ଆଇଛନ୍। ବାବୁରେ, ଓ, ଓ। ଆମକୁ ରାଧା ମାଇ ଚୋର ବୋଇଲେ ନା। ଆର୍ କାଣା କାଣା କହେବେ ଦେଖ ନା। ଉଠସି ତ ଆମର ନନୀ କେ ଉଠବେ କାଏଁ ଯେ? ଉଠ, ଉଠ, ଉଠ। ଏ ନନୀ। ନନୀ। ଏଟା ପଦମ ତୁଲି ଟଙ୍ଗିଆ ଧରିକି ଏ ନନୀ। ଭାଇ ଖାଇକେ ଯେତେ ଉଠାଲେ ନେ। ଏ ନନୀ। ଉଠ ତ ଦେଖିଆ ସେ ଉଠ। କାଁ ହେଲା? କାଁ ହେଲା? ଘର ବୁଡ଼ିକିରି ଆଠେ ପାନି ହେଲାନ, କାଁ ହେଲା ବୋଲୁଛ? ଏ ବଡି, ଉଠ ତ ଦେଖି ଆସ, କେନର୍ ଚୋର ମାନେ ଆସିଛନ୍ ଆରେ ମାଇ, ମାଇ ବୋଲିକି ଆମର କବାଟ କେ ଠକ୍ ଠକ୍ ପିଟୁଛନ୍ ଭାଇ। ମା, କେନ ଅଛନ୍? ଆମର ସିଂହଦ୍ୱାରେ ଅଛନ୍। ଆରେ ସିଂହଦ୍ୱାରେ ଥାଇକରି ମାଇ, ମାଇ ବୋଲିଛନ୍ ଆରେ କବାଟ କେ ଠକ୍ ଠକ୍ ପିଟୁଛନ୍, ଜାନିଛ? ମାରିଦେଲେ ବାଘ ଧରା। ଯ ତ ଦେଖିକିରି ଆସବ, ସେମାନେ କେନୁ ଆସିଛନ୍। ତାଙ୍କର ନାଁ ଗାଁ ମାନେ କାଁ କାଣା ବୁଝିବାର ପଲେଇ ଆଇବ ଗା, ଯ। ଯ। ହେ ରକ୍ଷା ଗୋ, ସପି ସପି ଖାଇ ଯିବ, ରକ୍ଷା ଆମର ଘରକେ ଯା। ସପି ସପି ଯିବ। ବାରିଆଡ଼େ ଅଛନ୍ ଗା? ବାଘ ଧରେ ଖର୍ସି ବାଟି ଆଇଥିବେ। ଇଟା ସେ ବାବୁ। ବାବୁ! ଆଗୋ ବାବୁ! ଇଟା ନୁହେଁ ରେ ବାବୁ, ତୁଇ ଚୁର୍ ମିତାନ ଦିଶୁଛୁ ବାଘ ଧରା। ଆଗୋ ପିଲା! ହଁ, ହଁ। କେନୁ ଆଇଛ, ତୁମର ଆଡ୍ରେସ ଟିକେ କହିଦିଅ। କେନୁ ଆସିଛେ? ତ ମତେ ଚିହ୍ନି ନାଇଁ ପାରବାର। କାଲି ଘା ଚିହ୍ନିଥିଲି, ଆଜି ଘା କେନ୍ତା ଚିହ୍ନିବି? ହଁ। ନାଇଁ, ନାଇଁ, ତୁମର ଆଡ୍ରେସ ଟିକେ କହ, ମୁଇଁ ନାଇଁ ଜାନି ପାରବାର। ହଁ, ନାଇଁ ଜାନି ପାରବାର? ହଁ। ମୁଇଁ ଗୋପପୁର ଆସିଛେ। ଗୋପପୁର ବୋଲେ ନାଇଁ। ଇ ଗୋପପୁର ଆସିଛେ। ଗୋପପୁର? ହଁ। ତମର ନାଁ ଟିକେ କହ ତ। ମୋର ନାଁ? ହଁ। ମୋର ନାଁ ହଉଛେ କୃଷ୍ଣା। ତମର ବୁଆର ନାଁ? ହ୍ୟାଲୋ। ମୋର ବୁଆର ନାଁ ଗୋକୁଳ ନନ୍ଦ। ଓହୋ ହୋ ହୋ। ସେ ମୋର ଭେନେଇ କା? ମୋର ମାର ନାଁ? ହଁ। ଯଶୋଦା ନନ୍ଦ। ହେଲା ଗୋ? ହଁ। ନାଇଁ ହେଲା। ଜାନିଛେ ପିଲା। ଏ ବହୁ। ଏ ବନି। ଏ ସେ ବାବୁ ଆଇଛଲ। ସେ ବାବୁ ବୋଲେ କେନ୍ ବାବୁ ଆସିଛ? ଆର୍ ମୋର ନାଁ ହଉଛେ କୃଷ୍ଣଚନ୍ଦ୍ର ନନ୍ଦ, ହେଲା। ଆମେ ନନ୍ଦ ପରିବାରରୁ ଆଇଲୁ। ହଁ। ଶୁନଲ? କୃଷ୍ଣଚନ୍ଦ୍ର ନନ୍ଦ ବୋଇଲେ ନାଇଁ? ହଁ, ହଁ, ହଁ। ଏ ବନି। ଗୋପପୁର ଆଇଛ। ସମ୍ପୂର୍ଣ୍ଣ ମିଥ୍ୟା କଥା ମାନେ କହି କରି ଇ ଗୋପପୁରର ଚୋର ମାନେ ଆସିକରି ଆମକୁ ଭଣ୍ଡୁଛନ୍ ଲେ ବନି। ଇ ମାନେ ଯଦି ପ୍ରକୃତ ସେ କୃଷ୍ଣ, ହଁ। ତାହେଲେ କଥାଟେ ପଚରାମା ଇହାଦେ। କହି ପାରବେ? ପଚରାଇ ବସ, ପଚରାଇ ବସ। କେତେ ଶିଖିଛ ପଚରାଇ ବସ। ଏ ବୁଆ, ହେଟା ଫେର୍ ଗୁଟେ ଆଜି କିଏ ନୂଆଟା ଆସିଛନ୍ ବୋଲୁଛେ, ଆଁ? ହେଟା ସେ ସୋନପୁର ଡ୍ରେନ୍ ସଫା କରସି। ଏନ୍ତା କା? ଏହେନ ନି। ତାହେଲେ ପଚରାମା ନାଇଁ କା? ମତେ ଫେନ୍ ପଚରାବ, ଫେନ୍ କାଁ କାଣା ପଚରାବ? ହଁ। ଇବା ପଚରା ଯାଇ ସୁର ପାଇବ। ବାବୁ ଗୋ। ହଁ, ହଁ।